ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ከአዜ ሰዓት 8 ጋብእ እለ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከማዩ ዲብ አርእስ አክባር እግል ነአስተብዴ። ዲብ አቅሊም ምግብ ለህላ ከዛናት ወአሽራን ዲብ ሓለት ሰኔት ከምሰል ህለ ትሸርሐ። መህረጃን ኤረትርዪን ስካን ሆላንድ ናይ ሰነት 2025 ሰርገላ። እት አቅሊም ዐንሰባ እት ዐማር ማንጎስ እግል ልትከደም ከምቱ ተሐበራ። ምን አክባር ካርጅ፣ አውስትራልያ ወጀምሁርየት ቻይና ዕላቀተን እግል ልጠውረ ትፋሀመያ። ውዘራእ ድፋዕ አሜሪካ ወጀርመን ዲብ ሸራከት አምን ሚዛንየት ድፋዕ አንፋር ሕልፍ ኔቶ ሀድገው። ወእትሓድ ኦሮባ ዲብ ተረፍ ፈርያት አሜሪካ ውሱክ ሐዲስ ጀማርክ እግል ልቀርረ ይማም ቀደማ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። ዲብ አቅሊም ምግብ ለሀለ ከዛናት ወአሽራን ዲብ ሓለት ሰኔት ከምሰል ህላ፣ እዳረት አቅሊም ምግብ መስኡል ብንየት ተሕትየት ሐርስ ሙሀንድስ አብርሃም ዳንኤል ሸርሐ። እትሊ ወክድ እሊ፣ እብ ደረጀት አቅሊም 87 ከዛን ወ45 አሽርም ከምሰል ህላ፣ እብ ዓመት ህዬ 79 ሚልዮን ምትር ሙከዐብ ከም ጸብጥ እንዴ ሐበረ፣ ዝያድ 59 ሚልዮን ምትር ሙከዐብ ለጸብጥ 12 ከዛናት እግል ከደማት ማይ ሲቶ ብሩር ወመዳይን ለገብእ ለተርፈ ህዬ፣ ዲብ ዐማር ሐርስ ወብዕድ ለልውዕል ከምቱ አብርሃ። ዲበ ሐልፈት ሰነት ለሸቃ ከዛናት ዐርብ ረቡዕ ድርፎ ወዐዲ ሐወሻ ከዛን ዐርብ ረቡዕ ወድርፎ እንዴ ተመ ክድመት ለህይብ ከምሰል ህላ፣ ለከዛን ዐዲ ሐወሻ ህዬ ልሸቀ ከምሰል ህላ ሙሀንድስ አብርሃም እብ ተውሳክ ሐበራ። እትላ ሰነት ጎና ምስል ሸሪከት መዓድን አስመረ በገብአት መዓወነት ከዛን ሽንድብሎ ከም ተማ፣ ከዛን ግልዕ ህዬ እንሱስ እንዴ ተማ ልሸቀ ከምሰል ህለ ወደሐ። እብሊ እብ መሻረከት ውሕዳት ቅዋት ድፋዕ ለሸቀ ከዛናት ወአሽራም ጽበጥ ለልሰቴ ማይ እግል ሐርስ ለገብእ ማይ ዝያድ እንዴ ወዳ፣ እግል ሸዐብ መርሀዮ ጋብእ ከምሰል ህለ አፍሀማ። እት ደንጎበ ለከዛናት ወአሽራም መራዒ ሰበት ተትሐዝዩ፣ ምን ለዐሉ ለሀለ መዳንን እግል ልትከረር ወመርግ እግል ኢልምለእ መታብዐት እግል ትግበእ ቱ ትፋና። መህረጃን ኤረትርዪን ስካን ሆላንድ ናይ ሰነት 2025 መርበይነ ድርዕነ እበ ትብል ስቅራት ዲብ ዮም 10 ወ11 ጁላይ ዲብ መዲነት ሮተርዳም እብ ነያረት ሰርገላ። ተቅሪር እግል ሀለ ግናቱ ምን መሐመድ እድሪስ መሐመድ እግል ልትቀደም ቱ። መህረጃን ኤረትርዪን ስካን ሆላንዳ ናይ ሰነት 2025 መርበይና ደርዕና እበ ትብል ስቅራት ዲብ ዮም 10 ወ11 ጁላይ ዲብ መዲነት ሮተርዳም እብ ነያረት ሰርገላ። ለመሻረከት ምዋጥኒን ዛይደት ለጋምላ መህረጃን፣ ሰፊር ኤረትርያ ዲብ እትሓድ ኤውሮጳ ወድወል ቤንሉክስ አሰይድ ነጋሲ ካሳ ፈትሐዩ። ርኢስ ጃልየት ኤረትርዪን ዲብ ሆላንዳ አሰይድ ዘርአይ ገብሩ፣ እግል መሻርከት አሰናይኩም ሐቆለ ቤላ፣ እሊ ናይ ሖል መህረጃን እግል ልትዐወት ለከድመው እብ ዓመት መዳይን፣ ልጃን፣ ዓያድ፣ ጃልያት፣ ተናዚም፣ አፍራድ ወመአሰሳት ህዬ አግደ ሐመዳ። ሰፊር ነጋሲ ካሳ እግል ሙሻርከት ዲበ ወደዩ ሰሚናር፣ እትሊ ለልትባደል ተየልል ሲያሰት መንጠቀትና ወዓለም፣ ኤረትርያ ዐዳዋት እቡ እንዴ ኢትትዐንቀፍ ዲብ ዐገላ ወጠኒ እንዴ ሐጠት፣ ዲብ መንጠቀትና ሰላም ወመስኩበት እግል ልትመደድ ዶራት ቀድም ክምሰል ህሌት እንዴ አብርሃ፣ ዲብ ዐድና እብ ሰበትላ ልሰርገል ለህላ በራምጅ ዐማር ሸርሕ ሀባ። እት ኤረትርያ ገብእ ለጸንሐ አትሻካት ሲያሰት ለብእቱ አትካፋእ ልተላሌ ምንመ ሀላ፣ ሸዐብ ወሕኩመት ኤረትርያ ዲብ መሳሌሕ ወጠኖም እንዴ ሰብተው ጋብሁ ክምሰል ህለው ለሸርሐ ሰፊር ነጋሲ፣ ዲብ ካርጅ ለነብሮ ምዋጥኒን ውሕደቶም እንዴ አተረደው መሻረከቶም እግል ለአዚዶ ትፋና። መስኡል ሽኡን ቁንስልየት አሰይድ ክብረአብ ተወልደ እብ ጀሀቱ፣ አህምየት መህረጃን ዲብ ውሕደት ወአውረሶት ሰዋልፍ እንዴ ዘክራ፣ ሸዐብ ከደማት ሳፊ ወሻፍግ እግል ልርከብ ወጠለባት መትናፈዓት እግል ልትመም ሰፋረት ከድም ክምሰል ህሌት ሸርሐ። መስኡል ሽኡን ጃልያት ወሸዐብ አሰይድ ኢሳቅ ሙናሴ ህዬ፣ ውፋቅ ወውሕደት ኤሪትርይን ወናይ አማን ሱረት ኤሪትርያ ለሸሬሕ መህረጃን ፍገሪትላ መደት አውረሐት ለገብአ እግሉ መዳሊት ክምቱ እንዴ ሐበራ፣ ሙሻርከት ወዶር ሸባብ ሐመዳ። እተ መናሰበት ብዝሔ ቆምያትና ወዲቡ ለህሌት ግርመት ለሸሬሕ ዕፌ ለበብስ ልትቀደም ዲብ ሀላ፣ ዲበ ሐልፈያ ሰኖታት እብ ደረጀት መዳይን ወደዋዬሕ መሻረከት ዛይደት ለዐለት እግሎም ሸሃዳት ተህየበው። ለመህረጃን ምን ኤረትርያ ለጌሰት ፍርቀት ዓዳት እበ ቀደመቱ በራምጅ ጋምል ዐለ። መሐመድ እድሪስ መሐመድ። ዲብ ብዕድ ከበር ምን ንትዐዴ፣ አቅሊም ዐንሰባ ለልትአመር እቡ ዐማር ማንጉስ እበ ብቱቱ ናይ ዓፍየት ወእቅትሳድ መናፍዕ እግል ልፍያሕ ልትከደም ከምሰል ህላ፣ ዲብ ፈረዕ ውዛረት ሐርስ መስኡል ወሕደት ዐማር አሰይድ ከሰተ ገይትኦም ሸርሐ። ዜመ ተቅሪር እግል ሀለ ግናቱ ምን ሳልሕ ሙሰ ወድ ሐቢብ እግል ንታብዑ። ዲብ አጅፋር መሓዝ ዐንሰበ ለሀለየ ሙዴርያት ዔለ በርዕድ፣ ከረን ወሐመልማሎ፣ ከምሰልሁመ ሀበሮ ወአስማጥ ለሰርገለ ዐማር ማንጉስ፣ እብ ዓመት 178 ሄክታር ክም ገልብብ፣ ሰር ምን እሊ ህዬ ዲብ ሙዴርየት ሐመልማሎ ለሀለ ከምሰልቱ ለሸርሐ አሰይድ ከሰተ፣ ዲብ አቃሊም ግብለት ወጋሽ በርከ እግል ልብጸሕ እብ ሕስር ልትከደም ክም ሀለ አብረሃ። ዲብ ሸምሸም ወሓለት ጀው ምግበይት ለፈሪ ማንጉስ፣ እት ሰነት ሐተ ዶል ለልአተ ዲብ ገብእ፣ ምን ሐተ ዕጨት እስክ 10 ኩንታል፣ ምን ኦሮ ሄክታር ህዬ ምን 150 እስክ 180 ኩንታል እተይ ክም ልትረከብ ምኑ ተቃሪር ለሐብር። ማንጉስ ክም ዐባ መርዒት ወተዐብ ምንመ ኢልሐዜ፣ ዲብ አግዳም ሕሊል ለልትዐመር ሰበት ቱ፣ ምስል ብዝሐ ማይ እበ መጽእ ባልዒን ወፋንጋስ ደረር እግል ልጅረ ዲቡ ክም ቀድር፣ ክእነ ዶል ሳድፍ ህዬ ሐረስቶት ጥራይ እንቱ እንደ ካረዉ ዲብ አብያቶም እግል ለአብሹሉ ወእብ ድድ ባልዒን ጠቢዐት እግል ልትነፍዖ ሰብ ምህነት መክሮ። አሰይድ ተከስተ እት ደንጎባ፣ ማንጉስ ቅዛእ ሰበት ቡ፣ ክሙነት እንደ ትከሸና፣ እብ ሸክል ዐሲር፣ መልመላታ ወብዕድ አግቡይ እግል ልዳለ ክም ቀድር እንደ ሐበራ፣ ለትደረሰ ወለሔሰ ዘርእ እንደ ትሌላ፣ እብ ሸትል እት ኩሉ እግል ልብጻሕ በርናምጅ ክም ሀላ አፍሀማ። ሹክረን ወድ ሐቢብ። እት ሙዴርየት ድባርዋ ዲብ ዮም 7 ጁላይ ለአንበታት ፊራሮ ዐማር ደረሳ ሰኒ ልሰርገል ከምሰል ህሌት ወኪል ኤሪና ሐበራ። እታ ዲብ ሙዴርየት አርበዕ ኑቃጥ በህለት ድባርዋ፣ ሽከቲ፣ ተረአምኒ፣ ሰምስሞ ወፍሩራም ለህለው ደረሳ ወዱ ለህለው ኬዋ አግደ ዲብ ሕፍዘት ማይ ወትርበት ለረከዛቱ። እብ አሳስ እሊ፣ ቀደም እላ ለፈግረ በርናምጅ መደት አርበዕ ዓምል ለልተላሌ ሽቁል 19,600 ምትር አክረት እግል ልስኔ፣ 39,200 ምትር አክረት ወ490 ምትር ሙካዐብ አሽርዓት እግል ልሸቄ ወ29,400 ሕፈር እግል ልዳሌ ከምቱ ነፈር በዐል ሰልጠት ዕጨይ ወሔዋናት ከደን ሻብ ፍረወንጌል ምክኤል ሐበራ። ምን ሜርሐት ለደረሳ መምህር ራሕሲ እስቲፋኖስ እብ ጀሀቱ፣ ለእብ መሻረከት ሐድ 3,000 ደረሳይ ስርጉል ለህለ ወራታት ሕፍዘት ማይ ወትርበት ሙጅተማዕ መራዒት ዐቂበት እግል ሊደ እግሉ አትፋቀዳ። ዲብ እስብዳልየት ነቅፋ፣ ዓፍየት ምዋጥኒን እብ ዓመት እማት ወአጀኒት ህዬ እብ ፍንቲት እግል ትትአከድ ልትከደም ከምሰል ህላ ዶክቶር ዓም መንግስተአብ እምባዬ ሸርሐ። እታ እስብዳልየት ከደማት ቀደም ወግረ ወሊድ፣ በርናምጅ ፍድኢት፣ ተውዚዕ ቪታሚን ኤ፣ መታብዐት ዓፍየት ምን ተሐት 5 ሰነት ለዓማሮም አጀኒት፣ ዓፍየት ለልዐደ ወለኢለዐደ ሕማማት ወብዕድ ከደማት ከም ለሀይብ መጥመጦር እሊ ህዬ አትፋዝዖት ወመሓደራት ሰብ ምህነት ከም ልትሀየብ እንዴ ሐበራ፣ ብዝሒ ዲብ እስብዳልያት ለልትፈረጀ እማት ዲብ ለዐበ መጽእ ከምሰል ህለ ሐበራ። እንዴ አትለ ህዬ ዶክቶር መንግስተአብ እብ ዐመሲ ምን ልውሕድ ሰለስ እስክ አርበዕ መረት እግል ለአትቀባብለ ዲብ ሕክምና ዓፍየተን እግል ልድለያ ትፋና። ዐመሲ እብ ጀሀተን ሰብ መቅደረት ለገብእ እለን መታብዐት ወምክር እበ እንዴ ሐመደያ፣ ኩለን ዐመሲ መታብዐት ዋጅበት እግል ሊደያ አትፋቀደያ። ኸበር እስትሽሃድ። ነፈር ውዛረት ካርጅየት ሙናድል ገዲም ሰፊር መሐመድ ዑመር መሕሙድ ዲብ ዮም 14 ጁላይ እት 71 ሰነት ዕምሩ እት አስመረ እብ ሕማም እስተሽሀዳ። እት ሰነት 1978 ዲብ ቅዋት ሸዕብያ ለአልተሐቀ ሙናድል መሐመድ ዑመር መሕሙድ፣ ዲብ ሰነት 1978 ዲብ ከረን እተ ገብአ ሙእተመር ተእሲስ መሕበር ደረሰ ኤረትርያ ከም ነፈር ለጅነት ተንፊዝየት ወካትብ መሕበር እንደ ገብአ ከም ተሐራ፣ አስክ ሰነት 1984 እብ ደረጀት ሐቆላ ሸቃ፣ ምን ሰነት 1987 መስኡል መክተብ ጀብሀት ሸዕብየት ዲብ ሱርያ፣ ምን ሰነት 1991 ዲብ ሜዳን ቅስም ዕላቃት ካርጅየት ናይብ መስኡል ብሑስ እንደ ገብአ ሸቃ። ሐቆ ሕርየት ህዬ ሙናድል መሐመድ ዑመር መሕሙድ አስክ እስትፍታእ ወመስኡል ሕኩመት ኤረትርያ ዲብ እማራት ምን ሰነት 1993 አስክ ሰነት 1997 ሳብት ሰፊር ዲብ እማራት ወሙተሐርክ ሰፊር ዲብ ዑማን፣ ክዌት፣ ባሕሬን ወቀጠር፣ ምን ሰነት 1998 አስክ ሰነት 2001 ሳብት ሰፊር ዲብ መስር ወለልትሐረክ ሰፊር ዲብ ሞሮኮ፣ አልጀዛይር ወቱንስ፣ ምን ሰነት 2001 አስክ ሰነት 2007 ዲብ ውዛረት ካርጅየት ሙዲር ዓም ዳኢረት ምግበይት ምፍጋር ጸሓይ ወቅብለት አፍሪቅያ ምን ሰነት 2007 እስክ ሰነት 2019 ህዬ ሰፊር ኤረትርያ ዲብ ስዑድያ እንደ ገብአ፣ ሸዐቡ ወወጠኑ እብ በቃዐት ወመሰባል ለከድማ ተጃርብ ለቡ ዲፕሎማሲ ቱ። ሙናድል ገዲም መሐመድ ዑመር መሕሙድ በዐል ፈራዕ ወአብ ክልኦት ውላድ ቱ። ዓደት ቀብሩ ህዬ ፈጅር አርቡዕ 16 ጁላይ አድሐ ዲብ መቅበረት ምሔርበት አስመራ እግል ትግበእ ቱ። ሐቆለ መትዐደይት እብ አክባር ካርጅ እግል አቅብለኩም። ነርሕቦ ብኩም እብ ድግማን። ዲብ አክባር ካርጅ ምን ንትዐዴ፣ አውስትራልያ ወጀምሁርየት ቻይና ዕላቀተን እግል ለጠውራ ህድግ መዓወነት እግል ሊደያ ከም ለሐዝያ ትፋሀመያ። ለድወል እትለ መፋሀመት ለበጽሐያ ዲብ ቻይና ዝያረት ወዴ ለህለ ርኢስ ውዘራእ አውስትራልያ አንቶኒ አልባኒዝ ማለ 14 ጁላይ ምስል ርኢስ ሺ ጂንፒንግ ወርኢስ ውዘራእ ሊ ጂያንግ ዲብ መዲነት ቤልጂንግ እተ ወደዉ ህድግ ቱ። እተ ህድግ ርኢስ ሺ ጂንፒንግ ዐዱ ዕላቀት ክልኤ ጀሀት እግል ትተረድ ምስል አውስትራልያ እግል ልሽቄ ዱሊት ከምሰልቱ አከዳ። እታ ከም ዐለ ለሸርሐ ርኢስ ውዘራእ አንቶኒ ሎፔዝ እብ ጀህቱ፣ ህድግ መርከዝ ዕላቀት ቻይና ወአውስትራልያ እግል ልግባእ ከምቡ እንዴ ሐበረ፣ ክልኤ ደውለት ዲበ ሀለ ፈርግ ሕኔት ረክዛ ናይ ሕበር መሳልሕ እቱ እግል ልክደመ ከምሰል ወጅብ አትፋቀዳ። ርኢስ ውዘራእ አልባኒዝ እምበል እሊ፣ ዐዱ ዐግል ቻይና ከምሰል ተሐሽም እብ ድግማን አከዳ። አውስትራልያ ድወል ምውዳቅ ጸሓይ እግለን እንዴ ኬደት ቻይና ትወድየ ለህሌት ሐምለት ዕላቀት ክልኤ ደውለት ዲብ ገበይ እኪት ከምሰል ህሌት ተቃሪር ለሐብሮ። ካትብ ድፋዕ አሜሪካ ፔት ሆስት ወወዚር ጀርመን ፓሪስ ማለ 14 ጁላይ ዲብ መዲነት ዋሽንግቶን ዲሲ ዲበ ወደዉ ህድግ ዲብ ሸራከት አምን ሚዛንየት ድፋዕ አንፋር ሕልፍ ኔቶ ሀድገው። ለወዚር ፖሪስ ጀርመን አሜሪካ መደት ረያም ለጸንሐ ሸራከት አማነት ሐድ ከም በን እሊ ህዬ እግል ክልኤ ደውለት ሌጠ እንዴ ኢገብእ እግል ሕልፍ አትላንቲክ ለነፍዕ ከምቱ ሐበራ። እብሊ በሊስ ናይላ ለልትኬለም ገይስ ለህለ ቴለል አምን ጀርመን ከም ኩለን ሰብ ሸሪከት ላተን ድወል አውሮባ ዲብ ሕልፍ ቅብለት አትላንቲክ ዶራ እግል ተዓበ ምስዳራት ከምሰል ነስአያ ዲብ ሰነት 2035 ህዬ ሜዛንየት ዐስከርየት ምን ዓም እተይ 5 ምእታይት እግል ልወቅል ገለድ ከምሰል በይአያ ለወዚር እብ ተውሳክ ሐበራ። ናይ ደንጎበ ከበር። እትሓድ አውሮባ ዲብ 84 ቢልዮን ዶላር ለልትዋገም ተረፍ ፈርያት አሜሪካ ወሱቅ ጀማርክ ሐዲስ ከም ቀረራ ይማም ቀደማ። ለምስዳር ወራታት ሰፈርያት ጀው መካይን ፈርያት ሐርስ ለብቱ አግደ መጃላት ለአመመ ከምቱ ልትሀደግ ህላ። ውዘራእ ትጃረት ድወል ናይለ እትሓድ ዲብ ዮም 14 ጁላይ ዲብ መዲነት ብራስልስ እተ ወደዉ ህድግ ተፋሲል ናይለ ይማም ከምሰል ቀደመ ወከምሰል ተሀደገ ዲቡመ ሕቡር ህላ። እተ ህድግ ለውዘራእ ቀደም እላ ናይ ደንጎበ ሕዱድ ወቅት ምስል አሜሪካ ዲብ ውፋቅ ትጃረት ከምሰል በጽሐያ ሕቡራት ህለያ። ምናተ ለህድግ ሐቆ ኢሰርገላ ዲብ ፈርያት አሜሪካ ናይ በሊስ ወሱቅ ጀማርክ ከምሰል ነስአመ ሕቡራት ህለያ። እትሊ ቅሩብ ወቅት ርኢስ እትሓድ አውሮባ ለነስአየ ወዚር ካርጅየት ዴንማርክ እተ እትሓድ ለጀማርክ አሜሪካ ሐዲስ ከብቴ ከምሰል አለቡ ከም አርአዩ እንዴ ሐበራ፣ ምስል አሜሪካ ገብእ ለህለ ህድግ ትጃረት ፍገሪት ሐቆ ኢትረከበት ምኑ በሊስ እግል ለሀብ ዱሉይ ከምሰልቱ ሐበራ። አርእስ አክባር እንዴ ደገምና ክንሳረሕ ምንኩም። ዲብ አቅሊም ምግብ ለሀለ ከዛናት ወአሽራም ዲብ ሓለት ሰኔት ከምሰል ህለ ትሸርሐ። መሀረጃን ኤረትርዪን ስካን ሆላንድ ናይ ሰነት 2025 ሰርገላ። እት አቅሊም ዐንሰበ እት ዐማር ማንጎስ እግል ልትከደም ከምቱ ተሐበራ። አውስትራልያ ወጀምሁርየት ቻይና ዕላቀተን እግል ልጠውረ ትፋሀመያ። ውዘራእ ድፋዕ አሜሪካ፣ ጀርመን ዲብ ሸራከት አምን ሚዛንየት ድፋዕ አንፋር ሕልፍ ኔቶ ሀድገው። እትሓድ አውሮባ ዲብ ተረፍ ፈርያት አሜሪካ ወሱቅ ጀማርክ ሐዲስ እግል ልቀርር ይማም ቀደማ። እግለ መታብዐትኩም ዲብ ሐምድ እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ህለ። ምሴት ኬር ወበርከት ምስል ለተሌ በርናምጃትና።